ସ୍ଥାନ ତ୍ୟଜେ ଯେତେ କରୁ ସାଧୁ ସଙ୍ଗ। ଏ ପିଲେ, ପିଲାମାନେ ଗୋ, ବିଷନ ତେଜେ ଭୁଜ। ଏ ପିଲେ, ଇନେ କାଣା ଚାଲିଛେ? କାଣା ଚାଲିଛେ? ମନୋଜ ଭାଇ, କମ୍ପ୍ଲେନ ବାହାର ଆଡୁ ବେଶୀ ଆଉଛେ। ଯେନ୍ ପାରତଲା ନେ ବସିକରି ନି ଢାଲୁଛ କେଁ, ବେଶୀ କମ୍ପ୍ଲେନ ଆଉଛେ। ଏ ପିଲେ, ଇ ତାକର ଗୁଲଗୁଲା ଦେଖିକରି ଗୁଟେ ଗାନାଟେ ଆସୁଛେ। ହଁ, ହଁ। କାଣା ଅଛେ? गाड़ी वाला आया देखो कचरा निकाल, गाड़ी वाला आया देखो कचरा निकाल, गाड़ी वाला आया देखो कचरा निकाल, गाड़ी वाला। ସେଟା ଯେନ୍ ପେଗ୍ ମାନେ ଢଲା ହଉଛେ କି ନି, କମ୍ପ୍ଲେନ। ଏ ବାବୁ, ପ୍ରଦୀପ ଦଦା, କାହିଁ ଥିଲ? ଏତେ ବଡ଼ ଜ୍ଞାନୀଟା ମୁଇଁ କେନା ମାନେ ଦେଖି ନି ପାଇ ହୋ। ଆରେ ଭାଇ, କାଣେ କହିଛେ, କାଣେ କରୁଛ? ଯେ ହସ୍ତି ପରେ ହସ୍ତିନାରେ ପୁରା ମାରି ବସଲା ଯେ ତାର ନାଁ ହସ୍ତିନା ହେଲା। ହଁ, ହଁ। ଆଜ୍ଞା, ବ୍ରହ୍ମ ବୈବର୍ତ୍ତ ପୁରାଣରେ ସଫା ସଫା ଲେଖା ହେଇଛେ, ଗଜ ମୂର୍ଖ କାହିଁକି? ହଁ। ମତେ ପଚାରୁଥିଲ ଭାଇ, ହଁ। ମୋର ଗୁଟେ ପ୍ରଶ୍ନର ଉତ୍ତର ନୁହେଁ ଦିଅ। ନୁହେଁ ଦିଅ। ଗୁଟେ ପ୍ରଶ୍ନ କରିଥିଲି, ହଁ। କେତେ ଶତାବ୍ଦୀରେ, ହଁ, ନୂଆଖାଇ ଆରମ୍ଭ ହେଇଥିଲା? ହଁ। କିଏ ନୂଆଖାଇ ପ୍ରଥମେ କରିଥିଲା? ହଁ। କହିଲ? ହଁ, ହଁ। ଗଲା? ଗଲା। କେତେ ଦିନ କରଲେ ଜାନବ କୀର୍ତ୍ତନ ଭାଇ? କେତେ ଠକବ? ଏ ପିଲା। କେତେ ଠକଲେ? ଏ କେତେ ଦିନ କଲେ ତୁମେ ଜାନବ କୀର୍ତ୍ତନ? ଏ ପଲ ପଲ, ପଲ ପଲ ମୋର ଭଙ୍ଗା ଲାଲଟିନ। ପଲ ପଲ, ପଲ ପଲ ମୋର ଭଙ୍ଗା ଲାଲଟିନ। ପଲ ପଲ, ପଲ ପଲ ମୋର ଭଙ୍ଗା ଲାଲଟିନ। କୀର୍ତ୍ତନ ହଉଛେ ଭାଇ। ଆସୁ। ଓଏ, ଆସୁ, ଆସୁ। ଏ କେତେ ଦିନ କଲେ ତୁମେ ଜାନବ କୀର୍ତ୍ତନ? କେତେ ଦିନ କଲେ ତୁମେ ଜାନବ କୀର୍ତ୍ତନ? ସରିଗଲା। ଏ କାଣା ବୋଲଛେ ବାବୁ? ଏ ଆଲୁଟାକେ ସାରୁ କହୁ ରେ ବାବୁ। ଆଲୁଟାକେ ସାରୁ କହୁଛୁ ରେ ବାବୁ, କିଛି ନାଇଁ ଜାନି ମାରୁଅଛୁ ଭାଉ। ଆଲୁଟାକେ। ଏ ବାବୁ, କାଣା ବୋଲଛେ? ଏ ବେଜାର ବେଜାର କରି ସାଥେ ଘାଟ ବାଜି ଗଲା। ବେଜାର ବେଜାର କରି ସାଥେ ଘାଟ ବାଜି ଗଲା। ବେଜାର ବେଜାର କରି ସାଥେ ଘାଟ ବାଜି ଗଲା। ବଲ ବଲ, ବଲ ବଲ, ମୋର ବଙ୍ଗାଳ। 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 ବଲ ବଲ, ବଲ ବଲ, ମୋର ବଲ ବଲ, ବଲ ବଲ, ମୋର ବଙ୍ଗାଳ। हम मोहब्बत करें कैसे? କାହିଁ ଗଲା ସେ? ଓ, हम मोहब्बत करें कैसे? ହେଟା ବାହାକ ବେଜାର ବେଜାର ପିଇ କରି 2 ଘଣ୍ଟା ବେଜାର ବେଜାର କରୁଛେନ୍ ବାହାକ। ଫେର୍ ମୋର୍ ଆଡ଼େ କହୁଛେ, 2 ଘଣ୍ଟା ଖାଲି ପିଇ କରି ବେଜାର ବେଜାର କଲାନ। ହଁ, ହଁ। ଏ ପିଲା, ସାଦା କଥା ନୁହେଁ ଯେ ଗଣେଶ ଜନ୍ମ। ହଁ, ହଁ। ଆଜ୍ଞା, ପ୍ରଶ୍ନଟେ କରିଥିଲି ଯେ ପାର୍ବତୀ ଗଣେଶକେ ଜନ୍ମ ପୂର୍ବରୁ ନାମକରଣ କାଣା ଦେଇଥିଲେ? ହଁ। ଅଧା ଦେଖିଲେ ଚଉଠି ଚାନ୍ଦ, ଆଉ ବିନା ଦୋଷେ ଲାକ୍ସି ପାନ। ଏକେ ଗୁଟେ ପ୍ରଶ୍ନ ହେଲେ ଦେଇ ପାରୁଛ ଭାଇ? ସୋଚ ଖାଲି ଢାପା ମାରୁଛ। ଧ୍ୟାୟେତ୍ ସିଂହଗଜବିନାୟକଂ ଦିଗ୍ବାହୁଆଦ୍ୟଯୁଗେ। ହଁ, ହଁ। ତ୍ରେତାୟାଂ ତୁ ମୟୂରବାହନେ, ହଁ, ହଁ, ସର୍ବାହୁସିଦ୍ଧିକମ୍। ହଁ। କାହାକ ଦ୍ୱାରା ଶ୍ଲୋକଟା ନାଇଁ ହେବାର, ହଁ। ସେତି ଗୋଟେ ଢାପା ମାରୁଛେ। କେତେ ଠକରେ ଠକଲା। ମଞ୍ଜରା ଗୋଟେ ଛିଡ଼େଇ ଦେଲା ଯେ। ହଁ, ହଁ। ଦେଖୁଛୁ? ହଁ। ଆରେ, ହଁ। ଯେନ୍ ଗାନାଟା କୁହାଗଲା, କେନ୍ ରାଗଥି ଅଛେ? କେନ୍ ରାଗଥି? ଜାନିଛୁ? ଜାନିଛୁ। ଆଜ୍ଞା ଖାଲି ଉପରଟା ଗାଇଦେଲା। ହଁ, ହଁ। ଅନ୍ତରା ନି ନ ହେ ଓଡ଼ିଶୀ ଥି। ଅଛେ କି ନି ନ? କେତେ? ରାଗ କାମତି। ହଁ, ହଁ। ଆର୍ ଗୁଟେ ଓଡ଼ିଶୀ ଗାଏବି। ରାଗ ହେଲା କାମତି, ହଁ, ହଁ। ତାଲ ହେଲା ତ୍ରିପୁଟା। ହଁ। ହେତ୍କି ଦୁରିଆ ଗାଁ ସେ ସଙ୍ଗୀତ ଭାଇ, ହଁ। ତମେ ତ ପଢ଼ିନି। ଆର୍ କରବ କାଣା? ଏ ପିଲା, ଯେ ବିଷୟ ଥିଲା ଭାଇକେ, ହଁ। ଗାନା ଗୁଟେ ଦେମା, ହଁ। ସେନୁ ଯିମା। ହଁ। ଗାନା ଦେଖ ତୋର ବାବୁ, ଗାନା। ଶୁନ ହୋ ନୂଆ ନୂଆ ଗୀତ। ଏ ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଏ ବାବୁ। ଗୀତ ଶୁନିଛ କି ନି? ମୋର୍ ମନୋଜ ଭାଇ ମାତି ଗଲେନ। ହଁ। ବୁଝିଲ କି ନି? ହଁ। ହେ, ମଦର ବି ଗୁଟେ କଥା ଅଛେ। ହଁ। କାଁ ବୋଲଛେ? ମଦ ମୋର ମାତା ପିତା, କୃଷ୍ଣା ମୋର ଗୁରୁ। ଗୁରୁ। ମଦ ମୋର ମାତା ପିତା, କୃଷ୍ଣା ମୋର ଗୁରୁ। ଗୁରୁ। ଭାଙ୍ଗ ଗୁଡ଼ାଖୁ କକା ବବା, ବିଡ଼ି ମୋର ସଢୁ ବୋଲଛେ। ହେଟା ମାରୁଛେ ଗୁଡ଼ାଖୁ ଡବା ମୋର ସଢୁ ବୋଲଛେ। ପ୍ରଦୀପ ଦା, ତମର ଓଜନ କମୁଛେ ଜାନୁଛ କି ନି? ଯେନ୍ ବେଜାର ବେଜାର ଅଧା ଘଣ୍ଟା କରୁଛେ, କିଛି ଗାଇ ପାରୁଛ? ଏ ପିଲା। ଏ ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ଇନୁ ପରାଣ ପକ୍ଷୀରେ, ଛିନାଇ ପଞ୍ଜୁରୀ ହେବାନ। ଶୁନିଛ କି ନି? ହେ ମତେ ପ୍ରେମ ହେଲା ଦିନୁ ସୁନ୍ଦରୀ ରାନୀରେ, ଆହୁରି ସୁନ୍ଦରୀ ଦିଶୁଛୁ। ପହଲା ଗାନା ଶୁନ। ଆଉ ଓଡ଼ିଶୀ ଗାମା ଭାଇ, ହେ ଫାନ୍ ଅମନା ପୁଲିଆକେ ନେ ପଢ଼ାବ। କେନ୍ ରାଗ ଟିକେ ଯେ ଜଣା ନ, ଖାଲି ଗାଇ ଦେଇକରି କରଲେ ନେ ହେ। ଏ ବାବୁ, କାଁ ବୋଲଛେ? ଜୀବ ପରମ ଦୁହେଁ ଉଲ୍ଟା ଗଛର ସାରି। ଜୀବ ପରମ ଦୁହେଁ ଉଲ୍ଟା ଗଛର ସାରି, କେତେ ଖେଳା କରୁଛ। ଜୀବ ପରମ ଦୁହେଁ ଉଲ୍ଟା ଗଛର ସାରି, କେତେ ଖେଳା କରୁଛ। ଜୀବ ପରମ ଦୁହେଁ ଉଲ୍ଟା ଗଛର ସାରି, କେତେ ଖେଳା କରୁଛ। ଥରେ ଉଡ଼ି ଗଲେ, ଥରେ ଉଡ଼ି ଗଲେ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ପରାଣ ପକ୍ଷୀ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ପରାଣ ପକ୍ଷୀ, ଛିନାଇ ପଞ୍ଜୁରୀ ହେବାନ। ଥରେ ଉଡ଼ି ଗଲେ ପରାଣ ପକ୍ଷୀ, ଛିନାଇ ପଞ୍ଜୁରୀ ହେବାନ। 5 ମନ 25 ପରକୁତି କେନେ କରି ଗଢ଼ିଛେ ରେ ବିଧି। ଗୁଣେ ସେ ଘର ତିଆରି, ଆର୍ ଗୁଟିରେ ସେ ରହିଛେ କାହାଣୀ, କାହାଣୀ। ଗୁଣେ ସେ ଘର ତିଆରି, ଆର୍ ଗୁଟିରେ ସେ ରହିଛେ କାହାଣୀ, କାହାଣୀ। ସଂସ୍କୃତିକେ ମୂଲ ବନେ, ଇନ୍ଦ୍ରିୟ ତାର ହେଂସେ ନାଇଁ, ଲଗେଇଛେ ମାୟା ମୋହନେ। ସଂସ୍କୃତିକେ ମୂଲ ବନେ, ଇନ୍ଦ୍ରିୟ ତାର ହେଂସେ ନାଇଁ, କହି କରି ପାଉଥା। ଥରେ ଉଡ଼ି ଗଲେ, ଥରେ ଉଡ଼ି ଗଲେ ନୁ ପରାନ ପକ୍ଷୀରେ, ଛି ନାଇଁ ପଞ୍ଜୁରୀ ହେବାର। ଥରେ ଉଡ଼ି ଗଲେ ନୁ ପରାନ ପକ୍ଷୀରେ, ଛି ନାଇଁ ପଞ୍ଜୁରୀ ହେବାର। ଥରେ ଉଡ଼ି ଗଲେ ନୁ ପରାନ ପକ୍ଷୀରେ, ଛି ନାଇଁ ପଞ୍ଜୁରୀ ହେବାର। ଥରେ ଉଡ଼ି ଗଲେ ନୁ ପରାନ ପକ୍ଷୀରେ, ଛି ନାଇଁ ପଞ୍ଜୁରୀ ହେବାର। ଥରେ ଉଡ଼ି ଗଲେ ନୁ ପରାନ ପକ୍ଷୀରେ, ଛି ନାଇଁ ପଞ୍ଜୁରୀ ହେବାର। ଥରେ ଉଡ଼ି ଗଲେ ନୁ ପରାନ ପକ୍ଷୀରେ, ଛି ନାଇଁ ପଞ୍ଜୁରୀ ହେବାର। ଥରେ ଉଡ଼ି ଗଲେ ନୁ ପରାନ ପକ୍ଷୀରେ, ଛି ନାଇଁ ପଞ୍ଜୁରୀ ହେବାର। ଭାଇ ବିଷୟ ଶୁଣୁଛ, ସତ୍ୟ ଯୁଗରେ ଗୁଟେ ଗଣେଶ, ନାମ ହେଲା ମହତ୍କଟ। ଆଜ୍ଞା ବିଷୟ ଥିଲା, ଇ ବିଷୟ ସାଦା ଗ୍ରାହକ ନୁହେଁ ଯେ ଧରିଦେବା। ହେଲା ତ୍ରେତୟା ଯୁଗରେ ଗୁଟେ ଗଣେଶ, ତାର ନାମ କାଣା ଥିଲା? ସରଲା। ହଁ। ଆଜ୍ଞା ବିଷୟ ଯାଇଥିଲା, ହଁ, ହଁ, ଯେ ପାର୍ବତୀ ଜନ୍ମ ଗ୍ରହଣ କରିଛନ୍ ଗଣେଶକୁ। ହଁ। ପ୍ରଥମେ ଗଣେଶଙ୍କ ନାମ କାଣା ଥିଲା? କାଣା? ଗୋଲାପ ଲଟ। ହଁ। ଶୁଣ ଭାଇ, ହଁ, ଗୁଟେ କଥା ଆଲୋଚନା କରୁଥିଲେ। କାଣା? ଯେ ମୋର ଭାଇ କହିଲେ ଗଣେଶ କାଁ ହେଲା ଯେ, ହଁ, ମୂଷା କାଁ ହେଲେ ଗଣେଶର ବାହନ ହେଲେ? ହଁ, ହଁ। ଭାଇ, ଗଣେଶ ପୁରାଣ ପ୍ରମାଣ କରୁଛେ, ହଁ, ଯେ ମୂଷା, ହଁ, କାଁ ହେଲା ଯେ ଗଣେଶ ବାହନ ହେଲେ। ହଁ, ହଁ। ବିଷୟ ଶୁଣ। ହଁ। ଆରେ ବାୟା ମନ, ସମୟ ତ ସରି ଯାଉଛି। ଆରେ ବାୟା ମନ, ସମୟ ତ ସରି ଯାଉଛି। ଆରେ ବାୟା ମନ, ସମୟ ତ ସରି ଯାଉଛି। ଏ ବାବୁ, ପହେଲା ଟେକ୍ନିକ ଦରକାର ଦାଦା। ଖାଲି ଦାଦା ଘରେ ଏଖେନ୍ ଗୁଟେ ନାଚଟେ ନାଚୁଥିଲେ, ମୁଇଁ ଦେଖଲି। ଭାଇ, ଯେନ୍ଟା ନି ହୋ ଦାଦା, ନି କରବ। ଏ ପିଲା, ଯେ କାଣେ ଯେ ବୋ? ଏ ଆଦିତ୍ୟ ନାମରେ ଜାଣ ଏକ କଲି ଯୁଗ ମନ। ଗରି ଯା, ଗରି ଯା, ରୁମୁକୁଜୁମା, ମନ ଗରି ଗରି ଯା, ଗରି ଯା, ରୁମୁକୁଜୁମା। ଯେ ଗଣେଶ ପୁରାଣ ପ୍ରମାଣ କରେ ବାବୁ, ଆଦିତ୍ୟ ନାମରେ ଜାଣ ଏକ କଲି ଯୁଗ। ଆର୍ କାଣା ହେଇଛେ ବାବୁ? ଆଉ ବିଶ୍ୱକେତୁ ବୋଲି ଥିଲା ଏକ ଯେ ଯମ ଭଲା। ଏ ଭ୍ରମଣ କରିବା ସେଇ ବାହାରିଲା ଜାଣ ମନ। ଆଦିତ୍ୟ ନାମରେ ଜାଣ ଏକ କଲି ଯୁଗ। ଯେନ୍ ଆଦିତ୍ୟ ନାମରେ କଲି ଯୁଗ ଥିଲା, ହଁ, ସେନେ ଗୁଟେ ଯମ ବାସ କରୁଥିଲେ। ହଁ। ଯମଙ୍କର ନାମ ହେଲା କାଣା ହୋ ଭାଇ? ଶୁନ ଇଦି, ଟୁପୁର ଫୁସୁର ପଛେ ହେବ। ହଁ। ମୂଷା କାଁ ହେଲା ଯେ ଗଣେଶର ବାହନ ହେବା? ହଁ, ହଁ, ଠକୁଛ ଖାଲି ବୋ। ଯେତେବେଲେ ଭ୍ରମଣ କରିବା ପାଇଁ, ହଁ, ଯମ ବାହାରିଛନ୍, ହଁ, ହଁ। କେନ୍କେ ଯାଇଛନ୍? କେନ୍କେ? ଭ୍ରମଣ କରୁ କରୁ, ହଁ, ହଁ, କୈଳାସ ପର୍ବତ ନେକେ ପହଞ୍ଚିଛନ୍। ହଁ, ହଁ। ଯେତେବେଲେ, ହଁ, କୈଳାସ ପର୍ବତ ନେକେ ପହଞ୍ଚିଛନ୍, ହଁ, ସେତେବେଲେ, ହଁ, ସେନେ ଗୁଟେ ଗଣେଶକେ ଦେଖିଛନ୍। ହଁ, ହଁ। କାହାକେ ଦେଖିଛନ୍? କାହାକେ? ଗଣେଶ ତପସ୍ୟା ଲୀନ ଅଛେ। ହଁ। ଯେତେବେଲେ ଦେଖି ପକେଇଛନ୍, ହଁ, ହଁ। ଯମ ଚମକି ପଡ଼ିଛନ୍। ହଁ। ଆରେ, ଇଟା ଗୁଟେ କେନ୍ତା ଜୀବଟେ ମୁଇଁ ଦେଖି ପକାଲି, ହଁ, କୈଳାସରେ। ହଁ। ତମେ ବିଷୟ କରବ ଯେ ମୁଇଁ ସତ୍ କରବି ନା ହୋ। ଯେତେ ନା। ତମେ ଯେନ୍ଟା ନାଇଁ ଜାନି ସେଟା କରା ହଉଛେ। ହଁ। ଲେକିନ୍ ମୋର୍ ବିଷୟ ଟିକେ କେତେ ଆଙ୍ଗୁଲେ। ହଁ। ସେଠି ଯେ ଓଡ଼ିଶୀଟା ଯେ ଯେତେବେଲେ ବାବୁ, ହଁ। ଗଣେଶକେ ଦେଖି ପକେଇଛନ୍ କିଏ? କିଏ? ବିଶ୍ୱକେତୁ ଯମ। ତ କାଣେ କରୁଛନ୍? ଏନ୍ତା ଗୁଟେ ଜୀବକେ ଦେଖିଛେ, ଇଟାକେ ମୁଇଁ ଆଜ୍ କାଳ ଫାସ ପକାବି, ତାର ପ୍ରାଣକେ ହରଣ କରବି। ହଁ, ହଁ। ଯେତେବେଲେ କାଳ ଫାସ ପକେଇଛନ୍, ହଁ। ସେତେବେଲେ ଗଣେଶ ଜାନି ପକେଇଛନ୍। ହଁ, ହଁ। ଆର୍ ଗଣେଶ କାଣେ କରିଛନ୍? ଗଣେଶ ବି ଗୁଟେ ଫାସ ପକେଇଥିଲେ, ସେ ଫାସର ନାଁ କାଣେ? କାଣା? ଯମ ପକାସନ୍ ନା କାଳ ଫାସ। ହଁ, ହଁ। ଗଣେଶ ଗୁଟେ ଫାସ ପକେଇଥିଲେ। ହଁ। ଯେନ୍ଟା କି ଜାନୁ ତଲରେ ଯମକେ ରଖିଥିଲେ। ହଁ। ଜାନୁ ବୋଲେ ବୁଝଛ କି ନି, ଜଙ୍ଗ ତଲେ। ହଁ। ଇଟା କରୁଛ କୀର୍ତ୍ତନ କାଁ ହୋ? ଓହୋ, କେତେ ଠକଲେ ଠକଲା ଲେଖେ ଲାଗତା ହୋ। ହଁ, ତ ସେତେବେଲେ ତ୍ରାହି ତ୍ରାହି ଡାକୁଛେ ଯମ। ହଁ, ହଁ। ହେ ପ୍ରଭୁ, ମତେ ରକ୍ଷା କର। ହଁ। ତ ସେତେବେଲେ ଶିବ ଆସିକରି କହେସନ୍, ହଁ, ହଁ। ତୁଇ ଯାହାକେ ତୋର ଜାନୁ ତଲେ ରଖିଛୁ, ହଁ, ହଁ। ସେ ହେଲା ଯମ। ହଁ। ଯେ କି, ହଁ। ମୃତ୍ୟୁ, ହଁ। ଲାଗି ସେ ଅଛେ। ହଁ, ହଁ। ଯଦି ତୁଇ ତାହାକେ ରଖବୁ, ହଁ। ତ ମୃତ୍ୟୁ କେହି କରି ନି ପାରନ୍। ହଁ। ସେଥିର୍ଲାଗି ତୁଇ ତାକେ ଛାଡ଼। ହଁ। ତ ସେନେ ଯମ କହେସି, ହଁ, ହଁ। ପ୍ରଭୁ, ମୁଇଁ ଭୁଲ ବଶତଃ ଆପଣଙ୍କୁ, ହଁ। କାଳ ଫାଶ ପକେଇଥିଲି। ହଁ। ତମେ ମତେ ଜାନୁ ତଲେ ଯେନ୍ତା କଲେ କର ରଖିଦେଇଛ, ହଁ। ମୁଇଁ ହେନ୍ତା କଲେ କର ଅଛେ। ହଁ। ଆଏଜ ନୁ ମୁଇଁ, ହଁ। ଗୁଟେ ମୂଷିକ ରୂପ ଧାରଣ କରବି। ହଁ। ଆଉ ପ୍ରଭୁ ତମେ, ହଁ, ମୋର୍ ଉପରେ ବସବ। ହଁ। ମୁଇଁ ତୁମର ବାହନ ହେସି। ହଁ, ହଁ। ପ୍ଲଟ ଫେଲ, ହଁ। ଫେର୍ ତଲକେ ଧରବ ବିଷୟ। ସରଲା, ଗାନାଟା ଗାମା। ଏ ପିଲା, ଗାମା। ଭଲ୍ ଭଲ୍ ଗୀତ୍ ଗୁଟେ ଗାମା। କାଣା କହେବୁ ରେ, ତାକର୍ ପାର୍ଟି ଓଡ଼ିଶୀ ଗୁଟେ ଗାଇଥିଲେ ଗାମା। ରାଗ ହେଲା କାମଦି, ହଁ, ହଁ। ଗୁଟେ ଚାଲିକରି ଯିବା। ଗୁଟେ ପି ଖାଇକରି କେନା ଶୋଇଲା। ହଁ। ତା ତିନ୍ଦା, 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 ତେରେଗଡ଼େ, ତେରେଗଡ଼େ, ତା ତିନ୍ଦା, ତିନ୍ଦା। ଏ ବାଡ଼ା କହିଲ ବୋଲେ ଯେ ଆମେ ଜାନଲୁ ଆସୁ। ମୁଇଁ ପରା ଗାଉଥିଲି, ହଁ, ହଁ। ମହବ୍ବତ କ୍ୟୁଁ, କାହିଁ ଗଲା? ଯଦି ଶକ୍ତି ଥିତା କି ନି, ହଁ। ବସିଥିତା, ହଁ। ମାତି କରି କେନ୍ତା ଲେଲୋ ଘେଟ ହେଲାନ, ଦେଖ ଭାଇ କେନ୍ତା ହଉଛେ ଯେ। ଏ ବାବୁ, ଯାଉ ଯାଉ। ତାର ପିରିୟଡ଼ କେ କହି କୁହା କରି ପଲଉଛେ। କାକେ ବଜନା। କହୁଛୁ। ବଜନା, ବଜନା ମୁରଲୀ ରେ, ମୁରଲୀ ରେ, ବଜନା, ବଜନା, ବଜନା ମୁରଲୀ ରେ। କୋଟି ନମସ୍କାର ତୋତେ, କୋଟି ନମସ୍କାର ତୋତେ, ମନ ଥରେ ମୋର ମନା ମୁରଲୀ ରେ, ମୁରଲୀ ରେ। ବଜନା, ବଜନା, ବଜନା ମୁରଲୀ ରେ। ରାଗ ହେଲା କାମୁଦି, ତାଲ ହେଲା ତ୍ରିପୁଟା। ହଁ। ଗାନା ଶୁନ ପହଲା, ମାଇଣ୍ଡ ଟେଷ୍ଟ କର, ପଚରାବ କାହାକେ ଓଡ଼ିଶୀ ଛାଡ଼। ବିଲକୁଲ। ଏ ପିଲା, ବଜନା, ବଜନା, ବଜନା ମୁରଲୀ ରେ, ମୁରଲୀ। ବଜନା, ବଜନା, ବଜନା ମୁରଲୀ ରେ, ମୁରଲୀ ରେ। ବଜନା, ବଜନା, ବଜନା ମୁରଲୀ ରେ, ମୁରଲୀ। କୋଟି ନମସ୍କାର ତୋତେ, କୋଟି ନମସ୍କାର ତୋତେ, କୋଟି ନମସ୍କାର ତୋତେ, କୋଟି ନମସ୍କାର ତୋତେ। ମନ ଥରେ ମୋର ମନା ମୁରଲୀ ରେ, ହ୍ୟାଲୋ, ହ୍ୟାଲୋ। ମୁରଲୀ ରେ, ମୁରଲୀ ରେ। ପାୱାର କାହାକେ ଦେଖାଛ ଭାଇ? ଏଟା ହେ କାହାକେ ଅଲଗା ପାୱାର ଦେଖାବ। ସେଟା କାଣା ଅଛନ୍? କାଣା? ଯଦି ରାଧା ରାଧା ବୋଲି ଡାକିବୁ ଆରେ ମୁରଲୀ, ଯଦି ରାଧା ହ୍ୟାଲୋ। ଡାକିବୁ ଆରେ ମୁରଲୀ, ପ୍ରେମେ ପାଗଳି ହେବି ରେ ପରାଣ ମୋ ଯିବ ଚାଲି। ହ୍ୟାଲୋ। ପ୍ରେମେ ବିଶେଷ ଅନୁରୋଧ ଆଜ୍ଞାମାନେ, ବିଶେଷ ଅନୁରୋଧ, ପ୍ରଶ୍ନର ଉତ୍ତର ଟିକେ ଦଉନ୍। ଦେଖମା ଆଜ୍ଞା, ଚେଷ୍ଟା କର୍ମା, ସବୁ କଥା ତ ସଭେ ଜାନି ନାଇଁ ଥ। ଆପଣଙ୍କର ପ୍ରଶ୍ନ ଯଦି ଜାନମା ଦେମା, ଏନ୍ତା ସବୁ ଅନେକ ପ୍ରଶ୍ନ ହେବା, ସବୁ ପ୍ରଶ୍ନର ସମାଧାନ ଆମେ ଜାନିଥିମୁ ବୋଲି ଆମେ ସରସ୍ୱତୀ ପ୍ରମାଣ। ହେଟା ନି କହବାର୍ ଆଜ୍ଞା। ପହଲାର ପ୍ରଶ୍ନର ଉତ୍ତର ଟିକେ ଦିଅ। ପ୍ରଶ୍ନର ଦେମା ଆଜ୍ଞା, ଯଦି ଜାନିଥିମା, ମାନେ ଜାନଲେ ନାଇଁ ଦେଇପାରୁ। ଆପଣ ଟିକେ ବୁଝବେ ହେଲେ ପରେ। ଯଦି ରାଧା ରାଧା ବୋଲି ଡାକିବୁ ଆରେ ମୁରଲୀ, ଯଦି ରାଧା ରାଧା ବୋଲି ଡାକିବୁ ଆରେ ମୁରଲୀ, ପ୍ରେମେ ପାଗଳି ହେବି ରେ ପରାଣ ମୋ ଯିବ ଚାଲି। ପ୍ରେମେ ପାଗଳି ହେବି ରେ ପରାଣ ମୋ ଯିବ ଚାଲି। ନାରୀ ମୃତ୍ୟୁ ସଙ୍ଗ ତତେ, ନାରୀ ମୃତ୍ୟୁ ସଙ୍ଗ ତତେ ଭୋଗିବାକୁ ହେବ ସିନା ମୁରଲୀ ରେ, ମୁରଲୀ ରେ, ମୁରଲୀ ରେ। ଇଟା ଥିଲା ଅନ୍ତରା ଭାଇ, ଓଡ଼ିଶୀ ଉପର ମୁହଁକେ ଗାଇକରି ମୁଇଁ ତ ସବୁ ଓଡ଼ିଶୀ ଜାନିଛେଁ ବୋଲି ମଞ୍ଜରା ଦେଖ। କାଣା ଜାନିଛ ତମେ? ଅନ୍ତରା ନି, ଘୋଷା ନି। ଏ ବାବୁ, ଆସୁ, ଚାଲିଟେ ଆସୁ। ବାଜନା, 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 ମୁରଲୀ, ମୁରଲୀ। ବାଜନା, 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 ମୁରଲୀ ରେ, ମୁରଲୀ ରେ। ବାଜନା, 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 ମୁରଲୀ ରେ, ମୁରଲୀ ରେ। ବାଜନା, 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 ମୁରଲୀ ରେ। ବାଜନା, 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 ମୁରଲୀ ରେ। ଚିଡ଼ିତି ତାତିତି ତାରୁଡ଼ି ତାରୁଡ଼ି ତାକ, ତିଡ଼ିତି ତାତିତି ତାରୁଡ଼ି ତାରୁଡ଼ି ତାକ। ହଁ। ଇଥିର୍ ବାଦ୍ୟ କେନ୍ତା ଅଛେ? ହଁ। ଇଟା ଆସଲା ସେ ବାଦ୍ୟ ଏଖେନ୍। ହଁ। ଓଡ଼ିଶୀର। ହଁ। କେନ୍ତା ଅଛେ? ଆର୍ ଯେନ୍ ଓଡ଼ିଶୀ ବାଦ୍ୟ। ତାଡ଼ି, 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 ତାକ୍, ତାକ୍, ତାଡ଼ି, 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 ତାକ୍, ତାକ୍। ଖାଲି ମୁଇଁ ଟିକେ, ମୁଇଁ ପରା ଗାଉଥିଲି ମନୋଜ ଭାଇ। ହଁ, ହଁ। ମହବ୍ବତ କୈସେ? ହଁ। ଅୟ ଭାଇ, ଶୋଭା ଦଉଛେ ଗାହକକେ କହବାର୍ ଲାଗି ତମେ। ତମର ବାଗିର ତ ଗାହକ କହ। ବାଲ ହେୟାର କଟ୍ ମାନେ କଟିଂଟା ପାଉନଥିଲେ ଭାଇ। ଚାଲୁ, ଚାଲୁ। ଆସୁ। ହ୍ୟାଲୋ। ଏ ପିଲା। ହ୍ୟାଲୋ। ବାଜନା, ବାଜନା, ବାଜନା। ବାଜନା, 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 ମୁରଲୀ ରେ, ମୁରଲୀ ରେ। ସରଲା, ଆସୁ। ଏ ବାଜନା, ବାଜନା, ବାଜନା। ମୁରଲୀ ବାଜନା, ବାଜନା, ବାଜନା ମୁରଲୀ। ଯୁଦ୍ଧ କରବୁ, ଦେଖ ତ, ଦେଖ ତ ଗାହକ। ଏ ବାବୁ, କମ୍ ଟାଇମ୍ ଅଛେ, ଗାନା ଗୁଟେ ଦେଇକରି ଯିମା। ଏ ପିଲା, ଫେରିଆ, ତମର ଦ୍ୱାରା ତ ଗୀତ ନୁହେଁ ବାନି ପାରବ ଭାଇ, ତମର ଦ୍ୱାରା ଗୀତ ଗାଇ ପାରୁଛ? ଫେରିଆ, ଫେରିଆ ରେ ମୋହନ, ନାଇଁ ବୁଝେ ତୋର ବିନା ମୋର ମନ। ଫେରିଆ, ଫେରିଆ ରେ ମୋହନ, ନାଇଁ ବୁଝେ ତୋର ବିନା ମୋର ମନ। ମନୋଜ ଭାଇ, ପହେଲା ଚିନ୍ତା କର, କହେବାର ଆଗନୁ। ତମେ ଗାହକ ତମର ତ ଦୁର୍ବଳ ଯେ ତମେ ମୋର ସାଙ୍ଗେ ଲଢ଼ି ଯାଉଛ। ତମର ଗାହକକେ ପଠ। ଏ ବାବୁ, ମନ୍ତ୍ର ଗୁଟେ ମତେ କହିଥିଲେ ବଜାବାର ଲାଗି। ହଁ। ସେଟା ମୁଇଁ ବାରମ୍ବାର କହିଲି, ସେଟା ନି ହେ ବଜେଇ ବୋଲିକିରି। ଗଣେଶ ତାଣ୍ଡବଟେ ବଜାବ ବୋଇଲି। तुम्हारा मने मने होगा का, हमारा मने नहीं होगा का? ଏ ପିଲେ, ଫେରିଆ, ଫେରିଆ ରେ ମୋହନ। ଫେରିଆ, ଫେରିଆ ରେ ମୋହନ, ଫେରିଆ। ଆଜ ରାଧା କହୁଛନ୍ ବାବୁ। ମିଠା ସପନ ଦେଖାଲୁ, ମତେ ଦିବାନୀ କଲୁ। ମିଠା ସପନ ଦେଖାଲୁ, ମତେ ଦିବାନୀ କଲୁ। ମିଠା ସପନ ଦେଖାଲୁ, ମତେ ଦିବାନୀ କଲୁ। ହେଲେ ଭୁଲିକେ ଗଲୁ ରେ। ହିନ୍ଦୀ ଗାସ, ତମର ଦ୍ୱାରା ନାଇଁ ହେ ବିର୍ଝାବନି ଭାଇ। हम तेरे, ପହେଲା ବଜ ଗାନାଟେ। ହଁ, ଗାଇଦେଲେ ଓଡ଼ିଶୀ ମୂଲଟାକେ, ଆର୍ ଇହାଁ ଛାପକେ, ତେହାଁ ଛାପକେ। କାଁ ବୋଲଛେ? हम तुमसे मोहब्बत करेंगे, दिन रात सनम रोते। ଏ ବେଲେ, ଏ ବାବୁ, ଯେ ଗଣେଶଙ୍କର ପ୍ରଥମ ନାମ କାଣା ଥିଲା? ଗଣେଶ ଜନ୍ମ କରି ସରିଛେ ତ ପାର୍ବତୀ। ଏ ପିଲେ।